ການປະຕິບັດມັນບໍ່ໄດ້ແມ່ນຂອງຍາກດອກເດີ້. ທຳຄວາມເຂົ້າໃຈກັບຄຳວ່າຄວາມຈິງ, ທຳຄວາມເຂົ້າໃຈກັບຄວາມຈິງຂອງທຳມະຊາດນະ. ການເກີດຄູ່ກັນກັບການຕາຍ ນີ້ກໍທຳມະຊາດອັນໜຶ່ງ, ບໍ່ໄດ້ລຶກລັບຊັບຊ້ອນຫຍັງເລີຍ. ການເກີດເປັນທຸກ ເພາະວ່າຮ່າງກາຍມັນບໍ່ທ່ຽງ, ຫິວຮ້ອນໜາວເຈັບໄຂ້ປ່ວຍ ແລ້ວສຸດທ້າຍກໍຕາຍ. ນີ້ ຫຼັກການເບິ່ງດູກາຍກໍດີ ມັນບໍ່ໄດ້ມີຫຍັງຊັບຊ້ອນເດ້. ຫຼັກຈິດ ເຝົ້າສັງເກດຄວາມຄິດວ່າເຈົ້າຂອງກຳລັງກັງວົນກັບເລື່ອງໃດ, ຍຶດກັບເລື່ອງໃດ, ຢາກໃຫ້ມັນໄດ້ດັ່ງໃຈແບບໃດ, ນັ້ນແຫຼະຄືຍຶດ. ນີ້ແຫຼະ ຄືວ່າດູກາຍດູໃຈໝັ້ງ ດູກາຍດູຈິດໝັ້ງ. ພຸດທະສາສະໜາບໍ່ໄດ້ແມ່ນສອນແນວຍາກ, ບໍ່ໄດ້ສອນເລື່ອງລຶກລັບຊັບຊ້ອນອີ່ຫຍັງເລີຍ. ຫຼັກທຳມະຊາດຂອງວັດຖຸ, ສັບພະວັດຖຸທັງຫຼາຍ ຄືກາຍເຮົານີ້ເອີ້ນວ່າສັບພະວັດຖຸ. ທຸກສິ່ງກໍເອີ້ນວ່າສັບພະວັດຖຸ ທີ່ຕາເຮົາເຫັນຢູ່ນີ້ເປັນຮູບເປັນຮ່າງຂຶ້ນມາ, ມີຄວາມເກີດຂຶ້ນ ແລ້ວກໍມີຄວາມແຕກດັບຕາຍ, ມີເທົ່ານີ້. ທີນີ້ຫຼັກການດູຈິດກໍຄື ສັງເກດຄວາມຄິດຂອງເຈົ້າຂອງເອງນັ້ນເອງ. ເປັນທຸກກັບເລື່ອງໃດ ສະແດງວ່າກຳລັງຍຶດໝັ້ນຖືໝັ້ນ ຫຼືຢາກໄດ້ດັ່ງໃຈກັບບຸກຄົນນັ້ນ, ສັດນັ້ນ, ສິ່ງຂອງນັ້ນ, ບໍ່ຢາກໃຫ້ມັນພລັດພລາກ ຫຼືຢາກໃຫ້ມັນເປັນດັ່ງທີ່ຂອງຢາກໃຫ້ເປັນ. ນີ້ ເພາະວ່າເຮົາບໍ່ເຂົ້າໃຈທຳມະຊາດ. ທຳມະຊາດອະນິດຈັງ ຄືສິ່ງທັງຫຼາຍທັງປວງ ເບິດທຸກຢ່າງ ມີຄວາມເກີດຂຶ້ນ ເຄື່ອນທີ່ໄປທຳມະດາ, ປ່ຽນແປງໄປທຳມະດາ, ສຸດທ້າຍກໍແຕກດັບທຳມະດາ. ແມ່ນມັນບໍ່ແຕກດັບກ່ອນເຮົາ ວ່າວັດຖຸນີ້ ລົດແມ່ນມັນບໍ່ຮ້າງກ່ອນເຮົາ, ເຮົາກໍຕ້ອງຮ້າງກ່ອນມັນ, ຄືເຮົາຕ້ອງຕາຍກ່ອນມັນນີ້ ເຫັນໄໝ? ແລ້ວມັນຈຶ່ງວ່າ ທີ່ຈິງແລ້ວມັນບໍ່ເປັນຂອງທີ່ຍາກເລີຍ ການຊິດັບພົບດັບຊາດ ຄືການທຳຄວາມຮູ້ສຶກຢູ່ໃນກາຍຂອງເຈົ້າຂອງເອງ. ນີ້ແຫຼະເພິ່ນຈັ່ງວ່າ ບໍ່ໃຫ້ໜີຈາກສະຕິປັດຖານສີ່ ສະຕິນຶກລະລຶກນຶກເຖິງຕັ້ງໝັ້ນ ກໍວ່າ ຢັ່ງລົງ ປັດຖານ ຢັ່ງລົງ ຕັ້ງໝັ້ນ ຢັ່ງລົງ ນະ ໃນກາຍ ໃນເວທະນາ ໃນຈິດ ແນ່ ໃນທຳ ຄືສິ່ງທັງຫຼາຍທັງປວງທີ່ມັນມີຄວາມເກີດຂຶ້ນເປັນທຳມະດາ ທີ່ມັນມີຄວາມແຕກດັບເປັນທຳມະດາ ກາຍ ໃນກາຍ ບາດນີ້ກໍຄືເພິ່ນໃຫ້ ຍ່ນຍໍເຂົ້າມາ ກາຍມັນເປັນພາກໃຫຍ່ເກີນໄປ ກໍເລີຍເອົາລົມຫາຍໃຈນີ້ແຫຼະເປັນກາຍໃນກາຍອັນໜຶ່ງ ເປັນວິທີຫຼອກຄວາມຄິດເຈົ້າຂອງບໍ່ໃຫ້ມັນອອກຈາກກາຍ ເປັນກຸສະໂລບາຍ ຫຼື ຫຼອກຄວາມຄິດ ບໍ່ໃຫ້ມັນໄປປຸງແຕ່ງ ເພາະປົກກະຕິແລ້ວມັນຊິນມາແຕ່ຫຼາຍພົບຫຼາຍຊາດຫຼາຍອະສົງໄຂ ມັນຊິນກັບການຄິດນຶກໃນຄວາມປຸງແຕ່ງຢາກໄດ້ດີມີເປັນນັ້ນນີ້ ຄວາມຍຶດໝັ້ນຖືໝັ້ນນັ້ນແຫຼະ. ນີ້ເພິ່ນກໍເລີຍໃຫ້ເຮົານັ້ນນະ ໃຊ້ກຸສະໂລບາຍໂດຍການເອົາລົມຫາຍໃຈມາເປັນເຄື່ອງຫຼໍ່ ເຄື່ອງຫຼອກ ເຄື່ອງລວງ ລວງຈິດ ລວງຄວາມຄິດເຈົ້າຂອງເອງ ໃຫ້ຮູ້ສຶກໂຕຢູ່ກັບຫາຍໃຈເຂົ້າ ຫາຍໃຈອອກ ນີ້ ກາຍໃນກາຍ ລົມຫາຍໃຈຄືກາຍໃນກາຍອັນນີ້ ນີ້ ໃຫ້ຕັ້ງໝັ້ນຢູ່ໃນຖານອັນນີ້ ຖານແຫ່ງກາຍ. ເວທະນາຄືຄວາມຮູ້ສຶກອັນເປັນພາຍນອກ ບໍ່ວ່າຊິຮ້ອນ ບໍ່ວ່າຊິໜາວ ແມ້ກະທັ່ງເວທະນາຄວາມຮູ້ສຶກ ອັນໄປມີຄວາມຮູ້ສຶກພໍໃຈໝັ້ງກັບບໍ່ພໍໃຈໝັ້ງກັບສັດບຸກຄົນຕ່າງໆ ກັບສິ່ງຂອງຕ່າງໆ ດິນຟ້າອາກາດຕ່າງໆ. ແຕ່ວ່າບາດນີ້ຄຳວ່າເວທະນາໃນເວທະນາ ໝາຍເຖິງເອົາຄວາມຮູ້ສຶກມາຢູ່ພາຍໃນຂອງເຈົ້າຂອງເອງ. ກາຍເວທະນາ ອັນເປັນຄວາມຮູ້ສຶກນິ້ມໆ ໜ່ວງໆ ຫຼືເອົາອາການປີຕິນັ້ນແຫຼະ ມາເປັນເຄື່ອງຢືນຢັນວ່າເປັນຜູ້ຢູ່ໃນກາຍນະ. ຖ້າຄວາມຄິດເຮົາບໍ່ອອກຈາກລົມຫາຍໃຈ ຫຼືບໍ່ອອກຈາກກາຍຂອງເຈົ້າຂອງເອງ, ຄວາມສຸກ ແລະ ຄວາມທຸກໄປເກີດໝ່ອງອື່ນບໍ່ໄດ້. ເພິ່ນເອີ້ນເວທະນາໃນເວທະນາ ອັນເປັນອຸເບກຂາເວທະນາ ເປັນຄວາມຮູ້ສຶກທີ່ເສີຍໆຢູ່ ເພາະວ່າບໍ່ທັນໄດ້ມີແຮງກະທົບ ບໍ່ທັນໄດ້ມີຜູ້ໃດມາດ່າ ບໍ່ທັນໄດ້ມີຜູ້ໃດມາວ່າ ບໍ່ທັນມີຜູ້ໃດມາຍົກຍ້ອງ ບໍ່ທັນໄດ້ຟັງເລື່ອງລາວທີ່ເຂົານິນທາ ແຕ່ວ່າເຮັດໃຫ້ມັນຊິນ ລົມຫາຍໃຈ ປີຕິ ຫຼືເອີ້ນເວທະນາໃນເວທະນາ ຫຼືເອີ້ນວ່າຊົງຊານ ຈະເລີນຊານ ດ້ວຍອານາປານະສະຕິ. ບັດນີ້ຈິດໃນຈິດ ຄວາມຄິດໃນຄວາມຄິດ ເອົາຄວາມຄິດກຳກັບຄວາມຄິດ. ບັດນີ້ຖ້າມັນກຳກັບໄດ້ດີແລ້ວ ຮູ້ສຶກວ່າ ໜຶ່ງ ໝັ້ນຄົງຢູ່ໃນລົມຫາຍໃຈ, ສອງ ໝັ້ນຄົງຕັ້ງໝັ້ນຢູ່ໃນອາການປີຕິ, ສາມ ສະຕິນີ້ເລີ່ມລະລຶກນຶກເຖິງກາຍເວທະນາໄດ້ແລ້ວ. ສ່ວນຈິດຄືມັນຊິຄິດໄປ ກໍເລີຍວ່າດຶງເຂົ້າມາໃນລົມມັ້ງ ດຶງເຂົ້າມາໃນຄວາມຮູ້ສຶກແຫ່ງກາຍມັ້ງ ເລີຍເອີ້ນສະຕິກຳກັບຈິດກໍວ່າ ເອີ້ນວ່າຈິດເຫັນຈິດເປັນມັກກໍວ່າ. ຖ້າມັນຊິຄິດໄປ ມັນກໍດຶງຂຶ້ນມາ ຄິດໄປ ມັນກໍດຶງຂຶ້ນມາ ຈິດເຫັນຈິດເປັນມັກ. ເມື່ອມັນເຫັນກັນແລ້ວ ມັນກໍດັບເດ້. ດັບຫຍັງ? ດັບຄິດນີ້ໜຶ່ງເດ້. ກໍເປັນນິໂຣດ. ນີ້ ມັນຢູ່ແຄ່ນີ້ໜຶ່ງ ພວກເຮົາຢ່າໄປຄິດຍາກ ວ່າບໍ່ໄດ້ສອນອີ່ຫຍັງຍາກເລີຍ. ນັ້ນແຫຼະ ຈຶ່ງວ່າຖ້າຫາກພວກເຮົາທຳໃຫ້ບ່ອຍ ທຳໃຫ້ມາກ ທຳຈົນໃຫ້ເກີດຄວາມເຄີຍຊິນ ກາຍ ເວທະນາ ຈິດ ທຳ ແຕ່ວ່າມັນບໍ່ອອກຈາກກາຍ ໝາຍເຖິງຄວາມຄິດບໍ່ອອກຈາກກາຍ ຄວາມຄິດ ຄວາມຮູ້ສຶກບໍ່ອອກຈາກກາຍ. ແມ້ນຕາຈະໄປມອງເຫັນບຸກຄົນ ສັດ ສິ່ງຂອງ ແຕ່ຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈ ແລະ ໄມ່ພໍໃຈເກີດຂຶ້ນມາໄດ້ ພົບກໍດັບແລ້ວ ໃນບຸກຄົນ ສັດ ສິ່ງຂອງ. ແມ້ນການກະທົບທາງກາຍ ຮ້ອນຫຼືໜາວ ກໍພຽງແຄ່ຮູ້ວ່າຮ້ອນຫຼືໜາວ ແຕ່ໄມ່ຄິດໄມ່ນຶກໃນຄວາມຢາກໃຫ້ຮ້ອນ ຫຼື ຢາກໃຫ້ໜາວ ຢາກໃຫ້ພໍດີ ບໍ່ມີຄວາມຢາກໃດເຂົ້າໄປຄິດນຶກປຸງແຕ່ງ. ນີ້ພົບກໍດັບແລ້ວ. ນັ້ນແຫຼະ ຈຶ່ງວ່າດູກາຍເຫັນຈິດ ດູຄວາມຄິດເຫັນເວທະນາ ດູເວທະນາກໍເຫັນທຳນັ້ນແຫຼະ. ນັ້ນແຫຼະ ຈຶ່ງວ່າມັນບໍ່ໄດ້ເປັນຫຼັກທີ່ຍາກ ເຖິງແມ່ນວ່າເຮົາຍ່ອມຮູ້ໃນໂຕເຮົາເອງ ວ່າເຮົາທຳຄວາມຮູ້ສຶກຢູ່ໃນກາຍເຮົາເອງ ໂດຍເອົາຄວາມຮູ້ສຶກນິ້ມນວນຢູ່ກາງໜ້າຜາກເຮົາລະ. ຝຶກຕົນແລກ ປະຖະມະຊານ ລົມຫາຍໃຈເຂົ້າອອກ ຮູ້ ອາການປີຕິເກີດ ຢືນເດີນນັ່ງນອນ ຊິນ. ຕໍ່ມາໃນຄວາມເຄີຍຊິນຕົວນີ້ ມັນບໍ່ນຶກເຖິງຮອດລົມຫາຍໃຈ ແຕ່ວ່າມັນກໍບໍ່ຄິດເຖິງຫຍັງເລີຍ. ຄວາມຮູ້ສຶກກໍເກີດຂຶ້ນລະຫວ່າງກາງຄິ້ວ ກາງໜ້າຜາກເຮົາໄດ້ເລີຍ. ເນີ້ຍ ກໍເປັນຊານທີສອງ ຢູ່ແຄ່ລະຫວ່າງໜຶ່ງ ລະຫວ່າງສອງ ກໍເຫັນເອງ. ແມ້ນວ່າຕາເຮົາຊິເຫັນນັ້ນເຫັນນີ້ກໍຊ່າງ ຕາມີໜ້າທີ່ເຫັນຢູ່ແລ້ວ ຈິດກໍມີໜ້າທີ່ຄິດ ແຕ່ວ່າບັດນີ້ມັນຖືກຄວບຄຸມຈິດ ເລີຍເອີ້ນວ່າສະຕິກຳກັບຈິດ ໃຫ້ມາຢູ່ໃນຄວາມຮູ້ສຶກໂຕ. ຈິດຄືຜູ້ຮູ້ ຜູ້ຮູ້ກັບຈິດຄືສິ່ງດຽວກັນ ໄມ່ໜີອອກຈາກກາຍ ໃຫ້ຮູ້ຢູ່ໃນກາຍ. ບໍ່ແມ່ນວ່າເຮົາຊິໄປຮູ້ສະຫວັນນະລົກອີ່ຫຍັງດອກ. ບໍ່ແມ່ນວ່າເຮົາຊິຕ້ອງຮູ້ສະຫວັນ ຕ້ອງຮູ້ນະລົກ ຕ້ອງມີຫູທິບຕາທິບ ຕ້ອງລະລຶກຊາດໄດ້ ຮູ້ອະນາຄົດໄດ້ ຕ້ອງອ່ານຈິດໃຈຄົນອອກ ບໍ່ແມ່ນ. ອ່ານຈິດໃຈເຈົ້າຂອງເອງ. ນັ້ນແຫຼະ ຈັ່ງວ່າຫຼັກແຫ່ງການປະຕິບັດ ມັນເປັນຂອງທີ່ງ່າຍໆ ທີ່ມັນຍາກ ເພາະວ່າພວກເຮົາໄປຄິດເອົາຜົນມັນ. ເຮົາບໍ່ຢູ່ກັບມັກ ເຮົາບໍ່ຢູ່ກັບຕົ້ນ ເຮົາບໍ່ຢູ່ກັບເຫດ. ເຫດຄືລົມຫາຍໃຈເຂົ້າອອກ ເຫດຄືການທຳຄວາມຮູ້ສຶກຢູ່ໃນລະຫວ່າງໜ້າຜາກ ເອົາອາການປີຕິເປັນເຄື່ອງຢືນ ເຮັດຢູ່ແຄ່ນີ້. ເຖິງແມ່ນວ່າເຮົາຊິມອງພວກນັ້ນມອງຜູ້ນີ້ກໍຊ່າງ ແຕ່ເຮົາໄດ້ຮູ້ໃນຕົວເອງວ່າເຮົາດູເສີຍໆ ເຫັນເສີຍໆ ນີ້ ແຕ່ຈິດໄມ່ຄິດໄມ່ນຶກ ໄດ້ຍິນເສີຍໆ ໄດ້ກິ່ນເສີຍໆ ໄດ້ບັດນີ້ ເພາະດ້ວຍອຳນາດແຫ່ງການຝຶກຂອງເຮົາເອງ. ເມື່ອການຝຶກເຮົາເອງເອີ້ນວ່າສະມາທິ ຈິດຕັ້ງໝັ້ນ ຈິດຕັ້ງໝັ້ນ. ເມື່ອມັນຕັ້ງໝັ້ນ ຕັ້ງໝັ້ນຢູ່ໃສ? ຕັ້ງໝັ້ນຢູ່ໃນຄວາມຮູ້ສຶກແຫ່ງກາຍ. ເຮັດຢູ່ແຄ່ນີ້ ເຮັດໄປເທົ່າຕາຍ ເຮັດໄປເທົ່າຕາຍ. ຕາຍແລ້ວມັນບໍ່ມາເກີດອີກດອກນາ. ມັນຊິນໃນການຢູ່ໃນຄວາມຮູ້ສຶກແຫ່ງກາຍມັນ. ຄົນເຮົາບາດສຸດທ້າຍຊິຕາຍ ກັບເຂົ້າສູ່ລົມຫາຍໃຈທັງເບິດນັ້ນແຫຼະ. ໝ່ອງມັນຊິຂາດກ່ອນໝູ່ ຄືລົມເດ້ຂາດກ່ອນໝູ່ ເຫັນບໍ່ລະ? ຈັ່ງຊັ້ນລະ ດິນ ນ້ຳ ໄຟ ລົມ ບັດນີ້ລົມ ໄຟ ນ້ຳ ດິນ ກັບຄືນສູ່ທຳມະຊາດ ເກີດດ້ວຍອາໄສທາດດິນ ທາດນ້ຳ ທາດໄຟ ແລະ ທາດລົມ. ບາດຊິຕາຍເດ້ ລົມ ໄຟ ນ້ຳ ດິນ ນັ້ນແຫຼະ ມັນກໍກັບມາລົມກ່ອນ. ຊີບພະຈອນຊິເຊົາເຕັ້ນໄດ້ ກໍເພາະລົມຫາຍໃຈມັນຂາດເນາະ. ເມື່ອລົມຫາຍໃຈມັນຂາດແລ້ວ ທາດໄຟມັນກໍດັບໄປ ເລີຍເກີດວ່າກາຍເຢັນ ຕາຍ. ທາດເລືອດ ບາດທາດນ້ຳກໍຄ່ອຍເຫືອດແຫ້ງລົງໄປ. ທາດທີ່ແຂງສຸດກໍຄືທາດດິນ ຄືກະດູກ ທົນທີ່ສຸດຄືແຂ້ວນີ້ແຫຼະ. ນັ້ນແຫຼະ ຈິງມັນບໍ່ຕ້ອງໄປຮູ້ອີ່ຫຍັງມາກມາຍດອກ ຂໍໃຫ້ຢູ່ໃນຫຼັກການດຽວໂລດ. ທີ່ຄົນບໍ່ເຂົ້າໃຈ ທີ່ຄົນບໍ່ທຳຄວາມເລິກເຊິ່ງ ເພາະວ່າເອົາຄວາມຫຼອກລວງອອກມາສອນກັນ ບໍ່ເອົາຄວາມຈິງມາສອນກັນ ແລ້ວກໍອາລຸມອະລວຍ ຍືດຫຍຸ່ນໄປຕາມກະແສໂລກ ຍືດຫຍຸ່ນໄປຕາມກິເລດຄົນ. ຢ້ານຄົນບໍ່ສັດທາ ຢ້ານຄົນບໍ່ເຂົ້າວັດ ຢ້ານບໍ່ມີເງິນ ຢ້ານຄົນບໍ່ເຄົາລົບນັບຖືຕົວເອງ. ຜິດ ຜິດແນ່ນອນລ້ານເປີເຊັນເລີຍ. ນັ້ນແຫຼະ ເລີຍເກີດກາຍເປັນຄວາມເຄີຍຊິນໃນຫຼາຍໆໝູ່ບ້ານ ຫຼາຍໆ ພິກສຸສົງທີ່ເອົາແນວຈັ່ງຊັ້ນເຂົ້າມາຫຼອກມາຫຼໍ່ມາລວງ ເລີຍເປັນການເອົາເງິນໄປຊື້ເອົາບຸນ ບໍ່ເຂົ້າໃຈເລື່ອງບຸນ. ບຸນຄືຄວາມສະຫງົບເຢັນພາຍໃນໃຈ ພາຍໃນກາຍຂອງເຈົ້າຂອງເອງ. ບໍ່ແມ່ນເອົາເງິນຊື້ ບໍ່ແມ່ນຕ້ອງໄປເອົາສິ່ງອື່ນໆມາປົກປ້ອງຄຸ້ມຄອງເຈົ້າຂອງເອງ. ນັ້ນແຫຼະ ເລີຍເກີດກາຍເປັນເຄື່ອງຫຼອກລວງໄປເບິດ. ດຽວກໍເຮັດຫຼຽນລຸ້ນນັ້ນ ຫຼຽນລຸ້ນນີ້ ອັນນັ້ນອັນນີ້ມາປົກປ້ອງຄຸ້ມຄອງເຈົ້າຂອງເອງ ວ່າເປັນຜູ້ມີມາກດ້ວຍບຸນດ້ວຍບາລະມີ. ມັນສອນກັນຜິດ. ເພາະວ່າອີ່ຫຍັງມັນຈະໄປເກງໃຈອີ່ຫຍັງກິເລດຄົນ. ຕ້ອງໝັ້ນຄົງໃນຫຼັກແຫ່ງຄວາມຈິງຕະ. ຫຼັກທຳຄືຫຼັກແຫ່ງຄວາມຈິງ ຖ້າເອົາຄວາມຈິງອອກມາແນະນຳສັ່ງສອນກັນ ມັນມີແຕ່ຈະເລີນກັບຈະເລີນ ນັ້ນແຫຼ້ວ. ແຕ່ຄົນມັນເສື່ອມເພາະວ່າຫຍັງ? ບໍ່ຕ້ອງໄປຢ້ານເຂົາບໍ່ເຄົາລົບນັບຖືດອກ, ບໍ່ຕ້ອງໄປຢ້ານວ່າຊິບໍ່ມີເງິນດອກ, ບໍ່ຕ້ອງໄປຢ້ານວ່າຊິສ້າງຫຍັງບໍ່ໄດ້ດອກ. ນັ້ນແຫຼ້ວ ເບິ່ງຜູ້ເພິ່ນບໍລິສຸດຫຼຸດພົ້ນ ຄືຫຼວງປູ່ໝັ້ນ ເພິ່ນສ້າງຫຍັງ? ເພິ່ນບໍ່ສ້າງຫຍັງຈັກອັນຈັກຢ່າງເດ້ນັ້ນນະ. ແມ້ກະທັ່ງວັດ ເພິ່ນບໍ່ໄດ້ສ້າງເດ້ນັ້ນ. ລີ້ຢູ່ໃສກໍຊ່າງ ຄົນກໍຕິດຕາມເຂົ້າໄປ ນຳໄປ ຢູ່ໃນຮູນຳຖ້ຳນຳຜາ ກໍນຳໄປ ເພາະວ່າເພິ່ນເອົາແຕ່ຫຼັກຄວາມຈິງ. ຢູ່ວັດໜອງຜືນາໃນບໍ່ມີເດ້ ພິທີການຕ່າງໆ ຖວາຍທົງຖວາຍທານ ເຈັກບຸງມາຮອດ. ສະໄໝຕະກີ້ບໍ່ທຳມະດາເດ້ ຄົນທີ່ມີລົດ ຫຼື ຄົນທີ່ມີກວຽນນັ້ນນະ ພຸ້ນ ຍັດຂອງເຂົ້າເຕັມໂຮງຄົວເມືອແລ້ວ. ອັວໄມ່ຕ້ອງການລະພອນ ອັວທຳແລ້ວ ນີ້ແໝ ຕອນນັ້ນໜຶ່ງເດ້ ແລະ ຢາກຖວາຍຜ້າກະຖິນ ຫຼືວ່າຜ້ານັ້ນເພິ່ນພຸ້ນ ເອົາໄປໄວ້ໃນປ່າພຸ້ນ ຖິ້ມໄວ້ໃນປ່າ ເພິ່ນກໍໄປເອົາຂອງເພິ່ນ. ນີ້ບໍ່ມີພິທີເລີຍເດ້ ເພິ່ນຄືຈະເລີນໄດ້. ນີ້ແຫຼະທີ່ວ່າທີ່ພວກເຮົາພໍໄດ້ເຫັນແດ່ ພໍໄດ້ເຫັນເຕັມຕາ ຫຼືເຮົາໄດ້ຢູ່ນຳ ຄືຫຼວງປູ່ບົວບາດ ຫຼວງຕາບົວ ບ້ານຕາດ ນີ້ກໍບໍ່ມີພິທີອີກ. ມາເຈົ້າຊິມາໃຫຍ່ປານໃດກໍຊ່າງ ເງິນເທົ່າໃດພັນລ້ານ ແສນລ້ານກໍຊ່າງ ຊິມາຖວາຍເພິ່ນ ຍະຖາວາລິວະຫາເທົ່ານັ້ນ. ບໍ່ໄດ້ວ່າໃຫ້ພອນອວຍພອນກັນແບບນັ້ນແບບນີ້ ບໍ່ມີ ທຸກຢ່າງເຮັດເອົາເອງ ທຳເອົາເອງ. ນັ້ນ ຄືເຮົາເຫັນໆ ນີ້ ນີ້ແຫຼະ ຍຸກທີ່ເຮົາພໍໄດ້ເກີດທັນແດ່ ພໍໄດ້ເຫັນແດ່ ເພິ່ນບໍ່ໄດ້ໄຫຼໄປຕາມກິເລດໃຜ ເຫັນບໍ່ນີ້? ໂອ້ຍ ບໍ່ທຳມະດາເດ້. ພະບາງອົງ ຫຼື ພິກສຸບາງອົງທີ່ມານັ້ນ ເກີ້ໆ ກັງໆ ມານັ້ນ ບໍ່ໄດ້ເຂົ້າໃກ້ເພິ່ນ ສາຍຕາມັນຫຼຽວເຫັນເພິ່ນຮ້ອງໃສ່ໄລ່ໜີເລີຍເດ້ ບໍ່ທຳມະດາເດ້. ແມ່ນບໍ່ເຫັນວ່າເພິ່ນຢ້ານຄົນບໍ່ເຄົາລົບ ນັ້ນແຫຼະ ເພາະວ່າເພິ່ນເອົາຫຼັກຄວາມຈິງເອົາໄວ້. ນັ້ນແຫຼະ ຂາດຫາຍເພິ່ນໄປແລ້ວ ເສື່ອມລົງຫຼືຈະເລີນ ເພາະວ່າບໍ່ຖືຫຼັກທຳ ບໍ່ໄດ້ຖືຫຼັກແຫ່ງຄວາມຈິງ ບໍ່ໝັ້ນຄົງໃນຄວາມຈິງ. ມັນຫຼັກງ່າຍໆໜຶ່ງ ແຕ່ວ່ານີ້ມັນໄປອາລຸມອາລວຍ ຍືດຫຍຸ່ນໄປຕາມກິເລດຄົນ. ຄົນເຂົາບໍ່ຮູ້ດອກ ພະນັ້ນຮູ້ ເພິ່ນຮູ້ເພິ່ນເຫັນຕາມຄວາມເປັນຈິງເບິດແລ້ວ ແຕ່ສ່ວນມາກກໍຜູ້ບໍ່ຮູ້ລະວ່າ ພະເຮັດແນວນັ້ນ ແລ້ວກໍໄປຕຳໜິຜູ້ຮູ້ ອ້າຍ ມັນເຄັ່ງໂພດ ອາລຸມອາລວຍໄປ ມັນບໍ່ໄດ້ເຄັ່ງຈັກເມັດເດ້ ສາສ່ຳນັ້ນ ຢ່ອນຍານເກີນໄປເຕັມທີ່ ໂດຍສະເພາະບໍ່ນຳຫຼັກທຳຄວາມຈິງເຂົ້າມາ ເອົາແຕ່ຄວາມຫຼອກລວງເຂົ້າມາຫາສອນຄົນ. ນີ້ແຫຼະທີ່ວ່າມັນເສື່ອມ ມັນເສື່ອມເພາະວ່າຫຍັງ? ເພາະບໍ່ເອົາຄວາມຈິງເຂົ້າມາສອນ ອ່ອນແອໄປຕາມກິເລດ. ຜູ້ສອນກໍອ່ອນແອ ຮູ້ຈັກບໍ່? ຜູ້ສອນບໍ່ເຂົ້າເຖິງຄວາມຈິງ ເຮົາຮູ້ຢູ່ດອກ. ບໍ່ຕ້ອງໄປຍືດຫຍຸ່ນນຳເຂົາດອກ. ຂອງຂົງຂອງຂັງ ຂອງສັກສິດ ຂອງລ່ຳຂອງລວຍ ຂອງເສກປຸກເສກອີ່ຫຍັງ ມັນຊິມີມາແຕ່ໂຄດພໍ່ໂຄດແມ່ ມາແຕ່ທາງໃດ? ນັ້ນແຫຼ້ວ ພະພຸດທະເຈົ້າເພິ່ນກໍພາເຮັດແລ້ວຕົວະ ນັ້ນແຫຼະ. ນັ້ນແຫຼະທີ່ວ່າມັນເສື່ອມນັ້ນນະ ບໍ່ເຫຼືອໂຕນຄົນເລີຍ. ຄືວ່າລະວ່າມັນຄົນຄືກັນສອນກັນ ນັ້ນແຫຼະ ຈັ່ງວ່າຄວາມເມດຕາບາງຢ່າງດ່າໄລ່ໜີ ເປັນຫຍັງຄືເປັນຈັ່ງຊັ້ນ? ບໍ່ຢາກໃຫ້ມັນບາບຫຼາຍ. ຄວາມເມດຕາບາງຢ່າງຂ້າ ຮູ້ຈັກບໍ່ລະ? ຕ້ອງເປັນແບບນັ້ນ. ຖ້າຢູ່ຕໍ່ໄປມັນຊິບາບໜັກຫຼາຍ. ແນວນີ້ກໍມີເດີ ແລະ ພວກເຮົາບໍ່ເຂົ້າເຖິງມັນຊື່ໆ. ນັ້ນລະ ຈັ່ງວ່າບໍ່ຕ້ອງໄປອີ່ຫຍັງມາກດອກ ຢູ່ໃນກາຍເຈົ້າຂອງເອງ ທຳຄວາມຮູ້ສຶກຢູ່ໃນກາຍເຈົ້າຂອງເອງ ຫຼັກດຽວໂລດ ບໍ່ຕ້ອງໄປຫາວິທີອື່ນອີກ. ຈັ່ງວ່າໃຫ້ທຸກຄົນໝັ້ນໃຈ ເພາະທຸກຄົນມີຈຸດໝາຍດຽວ ອະນາຄົດດຽວກັນ ຕາຍ. ເຂົ້າໃຈບໍ່ລະ? ພໍ ຍະຖາວາລິວະຫາ ຖາ ປູຣາ ປະລິປູເຣນຕຸ ສາຄະຣັງ ເອວະເມວະ ອິໂຕ ທິນນັງ ເປຕານັງ ຕັງ ອຸປະທິຕັງ ຕຸມຫັງ ຂິບປະເມວະ ສະມິດສະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະຣະໂສ ຍະຖາ ມະນິໂຊຕິຣະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນ